ଇଟା ପାନି ପାଉ ଯାବା, ଦେଖି ପାରୁଥିବେ। ଏଟା ପାନି ପାଉ ବାଲା ଏଟା ଯାଉଛେ ଏଠି। ଭାତ ପଡ଼ିବ, ମିଠା ପଡ଼ିଲାଣି। ଏବେ ଖଟା ପଡ଼ିଲା ରେ ବାବୁ। ଟୁକେଲ ମାନଙ୍କର ବତର ଇଟା ଖଟାଟା ଲେଥା। ଇଟା ଏବେ ଆମୁଲ ପଡ଼ିଲା, ଟଣକା ନାଇଁ, ଦେଖି ପାରୁଥିବେ। ତରକାରୀ ପାଏସ୍ ପାରେ ସାଙ୍ଗରେ ପଡ଼ିଲା। ତାପରେ ମଟନ୍ ଆବା ଇହାଦେ। ହଁ। ଇହାଦେ କୁରକୁରି ପଡ଼ିବ ନାଇଁ? କୁରକୁରି ପଡ଼ିବ। ଇଟା ଭାଇ ପେଟି ଧରିକିରି ବୁଲୁଛନ୍ ଦେଖ। ହଁ। ଇଟା ଫେନ୍ ତରକାରୀ ପଡ଼ିଲା ଏବେ। ସିଆଡ଼େ ଆମର୍ ସମ୍ବଲପୁରୀର ମାଲିକ ସିଆଡ଼େ ବଇଛନ୍, ସୁନୀଲ କୁମାର ମେହେର। ଦେଖି ପାରୁଥିବ, ଏ ଦେଖ ଆଜ୍ଞା। ଏ ସୁନୀଲ, ଏ ଦେଖ ଆଜ୍ଞା, ଦେଖଲା, ଦେଖଲ। ଆମର୍ ପଡ଼ାର ଦେଖୁନ୍ ଆଜ୍ଞା, ନୂଆପଡ଼ାର ନୂଆ ବଡ଼ ମହାଜନ ଇଟା। ଦେଖି ପାରବେ ଇଟା। ଆମର୍ ନୂଆପଡ଼ାର ବଡ଼ ମହାଜନ ଇଟା ଆଜ୍ଞା। ତୁ ବହୁତ ଟିକଟକ୍ ଛାଡୁଛୁ। ଯେ ଇନ ଗାନା ଗାଇଲେ କାଣା ପଇସା ମିଲବା? ଗାନା ଗାସୁ ପଇସା ମିଲଛି ଠେଲାରେ? ହେଁ? ଠେଲାରେ ଗାନା ଗାସୁ ପଇସା ମିଲଛି? 7 ଲାଖ ଟଙ୍କା ଡିପୋଜିଟ୍ ହେଲାନ ମୋରଟା ଖାତାରେ। ଆଉ ଗୁଟେ ଜିନିଷ୍ ବାକି ରହିଗଲା ନା ଆଜ୍ଞା? ମଟନ୍ ଆବା କି ଦାଲ୍ ଆବା ଯେ ଦେଖମା ଭାଇମାନେ। ତମେ ମାନେ ବେଲେ ଦେଖୁଥ, ହଁ, ଇ ଦନାରେ କାଣା ପଡ଼ବା ଯେ ତମେ ଦେଖବ ଆର୍ କମେଣ୍ଟରେ କହେବ। ଏତ୍କି ଜିନିଷ୍ ତ ପଡ଼ଲାନ। ଦେଖୁଁ କାଣା ମଟନ୍ ପଡ଼ବା କି ଚିକେନ୍ ପଡ଼ବା ଦେଖିମା। ତମେ ବେଲେ ଦେଖୁଥ, ଲାଇନ୍ରେ ତ। ସବୁ ଜିନିଷ୍ ତ ପଡ଼ିଗଲାନ, କୁରକୁରି ହେଲେ ଟିକେ ଟ୍ରାଏଲ୍ କରୁ, ନାଇଁ କେଁ? ଏଟା କେତେ ହେଲେ ମଟନ୍ ପଡ଼ୁ କି ଚିକେନ୍ ପଡ଼ୁ ଦେଖମା ନ। ହଁ, ଦାଲ୍ ହେଲା ବେ। ମଟନ୍ ନାଇଁ ହେଲା ଯେ। ଗଲା ଲେଖା ହେମା ନାଇଁ କେଁ? ଆର୍ ଟାକି ନାଇଁ ହୁଏନ ରେ ବାବୁ, ହନ୍ଦଲାନ ପେଟ୍। ଖାଇ ଚାଲ।